ܒܣ ܕܐܟܝ ܨܠܚ؟ ܡܢܕܝ ܩܕܡܝܐ ܓܪܓ ܐܡܪܢ ܠܗ، يا رب ܚܛܝܐ ܝܘܢ. ܚܪܝܫܐ. من الآخر ܝܥܢܝ. ܐܟܐ ܝܠܗ ܬܦܩܬܐ ܕܓܢܐ. ܐܝܬ ܚܕ ܡܬܠܐ ܕܠܐ ܩܨܬ، ܡܢܝ؟ ܦܪܝܫܝܐ ܘܡܟܣܐ. ܝܕܥܝܬܘܢ ܠܗ ܩܨܬ، ܐܬܐ ܠܗ ܗܘ ܦܪܝܫܝܐ، ܕܐܟܝ ܕܐܡܝܪܗ الكتبة والفريسيين، ܐܢܝ ܕܚܫܒܝ ܓܢܝܗܝ ܝܠܗ ܨܦܝܝ ܘܕܝܠܗ ܒܓܘܓܐ ܒܐܘܪܚܐ ܕܡܪܝܐ ܘܟܠ ܡܢܕܝ ܝܕܥܝ، ܟܘ ܒܨܘܪܘܬܐ ܠܝܬ ܐܠܗ، ܒܐܬܝܐ ܝܠܗ ܒܥܒܕܐ ܨܠܘܬܐ. ܠܐ ܝܠܗ ܨܠܘܬܐ ܕܝܠܗ ܥܒܕܐ. ܘܕܪܝ ܡܢܬܐ ܠܡܪܝܐ. ܐܢܐ ܗܕܟܐ ܘܐܢܐ ܓܘܓܢ، ܗܕܝܐ ܐܝܬ ܗܕܟܐ ܐܢܫ̈ܐ، ܡܬܝܬܘܢ ܒܠܐ، ܬܚܡܢ ܗܕܝܐ ܒܠܟܐ ܪܫܝܬܘܢ ܒܣ ܡܢܝ ܡܪܐ. ܚܕܟܡܐ ܐܢܫ̈ܐ، ܡܨܠܝ ܘܨܝܡܝ، ܐܢܐ ܝܗܒܢ حتى ܟܕ ܝܗܒܝ ܩܡ ܐܢܫ̈ܐ، ما شاء الله، ܝܗܒܝ ܨܦܝܝ، ܝܥܢܝ، ܠܐ ܡܪܐ ܠܐ ܝܗܒܝ، ܝܗܒܝ. ܘܐܚܢܝ ܝܗܒܚ ܗܕܟܐ ܘܨܠܚ ܘܨܝܡܚ ܘܐܢ ܡܢܕܝ. ܘܠܐ ܡܩܕܢ ܐܢܫ̈ܐ ܐܚܪ̈ܢܐ، ܚܙܝ ܐܘܐ ܗܕܟܐ ܘܗܕܟܐ ܝܠܗ ܥܒܕܐ. ܘܝܕܥܢ، ܚܙܝ ܡܘܕܝ ܝܠܗ ܥܒܕܐ، ܐܝܢܐ ܐܢܐ ܡܗܝܡܢ ܟܘ ܓܠܐ ܦܝܫܢ ܡܩܕܝܪܐ. ܘܝܐ ܐܡܪܚ ܠܗ ܙܡ. ܒܣ ܒܐܬܝܐ ܝܠܗ ܐܘܐ ܡܟܣܐ، على أساس ܐܘܐ ܡܟܣܐ ܠܐ ܝܠܗ ܨܦܝܝ. ܐܢ منبوذين ܝܗܘܐ ܡܟܣܐ. جباة الضرائب، ܐܡܝܪܗ، ܒܨܠܘܬܐ، ܐܡܝܪܗ ܪܚܡ ܐܠܝ ܝܐ ܐܠܗܐ، ارحمني يا الله، ܚܪܝܫܐ. ܒܣ ܐܗܐ ܝܗܘܐ ܨܠܘܬܐ. ܦܪܩ ܠܗ ܘܙܠ ܠܗ، قمت أسلم. ܒܣ ܨܠܘܬܐ ܕܡܢܝ ܫܡܥ ܠܗ ܐܠܗܐ؟ ܫܡܥ ܠܗ، ܐܡܪܐ ܝܠܗ ܡܪܝܐ ܨܠܘܬܐ ܕܐܗܐ، ܐܝܢܐ ܨܠܘܬܐ ܕܐܘܐ ܠܐ ܫܡܥ ܠܗ. ܐܚܢܝ ܓܪܓ ܝܠܦܚ ܚܕ ܡܢܕܝ، ܝܥܢܝ ܓܪܓ ܡܢܕܝ ܩܕܡܝܐ تواضع. ܚܕ ܡܢܕܝ ܐܚܪܢܐ، ܐܝܓܗ ܕܨܠܚ، ܓܪܓ ܥܒܕܚ ܠܗ، ܐܝܐ ܕܐܟܝ ܨܠܚ. ܝܠܗ ܩܕ ܐܢܐ ܐܝܓܗ ܕܨܠܢ، ܓܪܓ ܨܠܢ، ܠܐ ܒܘܬ ܡܢܕܝ ܕܐܢܐ ܒܥܝܢ ܠܗ ܐܚܟܝ. ܒܘܬ ܡܢܕܝ ܕܐܠܗܐ ܒܥܝܐ ܝܠܗ. ܚܕ ܓܗܐ ܨܠܚ ܒܘܬ ܡܢܕܝ ܕܐܚܢܝ ܒܥܝܚ ܠܗ، ܠܐ ܝܠܗ ܒܣ. ܝܥܢܝ، ܐܝܬ ܠܢ ܚܕܟܡܐ ܡܛܠܒ̈ܐ، ܝܥܢܝ، ܐܝܬ أنانية ܓܘܗ. ܣܒܒ ܐܚܟܝ ܒܓܢܝ ܬܚܡܘܢܐ. ܐܝܬ ܚܕܟܡܐ ܡܢܕܝܢ̈ܐ ܗܡܙܡ ܒܨܠܘܬܝ ܐܡܪܚ ܠܗ، ܠܝܬ ܓܘܗ ܪܙܝܐ ܕܡܪܝܐ. ܐܘܦ ܐܝܐ ܓܠܛܐ ܝܠܗ. ܒܣ ܚܙܝ ܡܢ ܐܝܓܗ ܕܝܠܗ ܨܠܘܬܢ ܕܐܟܝ ܓܪܓ ܥܒܪܐ، ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܒܐܡܪܐ ܝܠܗ، ܡܚܒܘܢ ܕܫܡܢܘܟܘܢ. ܡܚܒ ܕܫܡܢܘܟ. ܘܨܠܘ ܒܘܬ ܚܛܪ ܕܐܢܝ ܕܡܘ؟ ܕܠܝܛܝ ܠܘܟܘܢ ܘܟܡܪܝ ܠܘܟܘܢ ܘܐܡܪܝ ܠܘܟܘܢ ܟܠ ܗܡܙܡܢ ܚܪܒܐ. ܒܣ ܡܫܝܚܐ ܝܠܗ ܡܚܙܘܝܐ ܠܢ ܕܐܟܝ ܨܠܚ ܘܩܐ ܡܢܝ ܨܠܚ. ܝܥܢܝ ܐܟܐ ܠܐ ܝܠܗ ܒܣ ܩܐ ܐܢܫ̈ܐ ܨܦܝܝ ܓܪܓ ܨܠܚ، ܐܡܐ ܐܝܬ ܐܢܫ̈ܐ ܐܚܪ̈ܢܐ ܓܪܓ ܨܠܚ ܠܗ. ܕܫܡܢ، ܗܘ ܕܣܢܐ ܠܝ، ܨܠܢ ܒܘܬ ܕܝܗ؟ ܗܐ، ܨܠܚ ܒܘܬ ܕܝܗ. ܩܕ ܠܐ ܗܘܐ ܕܫܡܢ. ܨܠܚ ܒܘܬ ܕܝܗ ܩܕ ܠܐ ܣܢܐ ܠܝ. ܨܠܚ ܒܘܬ ܕܝܗ ܩܕ ܐܘܦ ܗܘ ܝܠܗ ܐܠܗܐ ܒܪܝܗ. ܙܚܡܬ ܝܠܗ. ܙܚܡܬ ܝܠܗ. ܘܠܐ ܝܗܘܐ ܣܢܝܐ ܩܐ ܡܫܝܚܐ ܐܝܓܗ ܕܐܡܪ، ܝܐ ܡܪܝܐ ܐܠܗܐ ܦܚܠ ܠܗܘܢ ܣܒܒ ܠܐ ܝܠܗ ܒܝܕܥܝܐ. ܐܡܝܪܐ ܠܗ ܩܡܘ؟ ܚܘܒܐ ܩܪܡ ܠܗ. ܚܘܒܐ ܩܪܡ ܠܗ. ܐܗܐ ܡܨܚ ܐܡܪܚ ܠܗ. ܓܘ ܩܘܪܢܬܘܣ، ܝܢ ܩܘܪ̈ܢܬܝܐ 13 ܒܐܡܪܐ ܝܠܗ، ܟܠ ܡܢܕܝ ܓܘ ܚܪܬܐ، ܓܘ ܚܪܬܐ ܒܐܡܪܐ ܝܠܗ الرجاء، ܘܡܘܕܝ ܐܚܪܢܐ؟ ܟܠ ܡܢܕܝ ܒܬ ܐܙܠ، ܐܝܢܐ ܒܐܡܪܐ ܝܠܗ الإيمان والرجاء وأعظمهن. ܐܝ ܒܘܫ ܓܘܪܬܐ ܡܢ ܟܠܗ ܡܘܕܝ ܝܠܗ؟ ܚܘܒܐ. ܒܘܫ ܓܘܪܬܐ ܝܠܗ ܡܢ ܗܝܡܢܘܬܐ، ܘܒܘܫ ܓܘܪܬܐ ܝܠܗ ܡܢ ܗܝ، ܡܢ ܟܠ ܚܘܒܐ. ܚܘܒܐ ܝܩܪܢ. ܡܫܝܚܐ ܩܪܡ ܠܗ ܒܘܬ ܚܘܒܐ. ܒܘܬ ܗܕܟܐ ܓܪܓ ܨܠܚ ܐܝܟ ܪܙܝܐ. ܘܡܫܝܚܐ ܩܡ ܡܠܦ ܠܢ ܝܠܗ ܐܗܐ ܡܢܕܝ ܓܘ ܨܠܘܬܗ، ܡܘ ܐܡܝܪܗ؟ ܓܘ ܡܬܝ 6:26، ܐܡܝܪܗ ܓܘ ܨܠܘܬܗ ܩܡ ܡܠܦ ܠܢ ܩܐ، ܡܘ ܐܡܝܪܗ؟ ܝܐ ܡܪܝܐ ܐܝܟ ܪܙܝܘܟ، ܐܝܓܗ ܕܨܠܚ. ܒܒܢ ܕܒܫܡܝܐ ܦܐܫ ܩܕܝܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܓܘ ܫܡܝܐ ܐܘܦ ܐܪܥܐ. ܕܐܟܝ ܕܓܘ ܫܡܝܐ ܐܘܦ ܐܪܥܐ. ܐܗܐ ܐܝܟ ܪܙܝܘܟ، ܓܪܓ ܗܘܝܐ ܨܠܘܬܢ ܐܝܟ ܪܙܝܘܟ. ܘܪܙܝܘܟ ܡܘܕܝ ܝܠܗ؟ ܐܝܟ ܕܐܡܝܪܝ ܨܠܚ ܬܐ ܕܫܡܢܢ، ܘܒܪܟܚ ܬܐ ܠܝܛܢܢ، ܬܐ ܕܐܢܝ ܣܢܝ ܠܢ. ܘܡܢܕܝ ܐܚܪܢܐ ܒܐܡܪܐ ܝܠܗ ܨܠܝܬܘܢ، ܕܐܟܝ ܕܐܡܝܪܝ ܦܘܠܘܣ ܫܠܝܚܐ ܒܛܠܒܐ ܝܠܗ ܨܠܘܬܐ، ܨܠܚ ܒܘܬ ܩܕܝܫ̈ܐ، ܐܢܝ ܕܡܟܪܙܝ، ܨܠܚ ܒܘܬ ܕܐܢܝ ܕܦܠܚܝ ܓܘ ܥܕܬܐ، ܐܢܝ ܕܥܒܕܝ ܚܠܡܬ، ܩܕ ܐܠܗܐ ܐܢܝ، ܗܘ ܕܦܠܚ ܓܘ ܥܕܬܐ، ܠܐ ܒܣ ܩܫܐ ܘܫܡܫܐ. ܟܠ ܕܦܠܚ ܓܘ ܥܕܬܐ، ܓܪܓ ܨܠܚ ܐܘܦ ܩܐ ܕܗܘ. ܨܠܚ ܩܐ ܪ̈ܫܢ ܐܬܪ̈ܘܬܐ، ܣܒܒ ܚܘܟܡܐ ܕܐܪܥܐ ܝܠܗ ܡܢ ܫܡܝܐ، ܨܠܚ ܒܘܬ ܕܐܢܝ ܩܕ ܡܨܝ ܚܟܡܝ ܒܫܠܡܐ، ܨܠܚ ܒܘܬ ܚܛܪ ܪ̈ܫܢ ܕܥܕܬܐ، ܟܠܗ، ܐܦܣܩܘܦ̈ܐ، ܟܠܗ. ܩܕ ܐܠܗܐ ܐܘܦ ܐܢܝ ܕܪܐ ܚܟܡܬܐ ܠܐ ܕܐܪܥܐ، ܕܫܡܝܐ، ܐܝܟ ܕܝܠܗ ܒܐܡܪܐ ܓܘ ܝܥܩܘܒ 3، الحكمة السماوية. حكمة من فوق، ܚܟܡܬܐ ܕܫܡܝܐ، ܠܐ ܚܟܡܬܐ ܕܐܪܥܐ. ܨܠܘܬܢ ܓܪܓ ܗܘܝܐ ܗܕܟܐ، ܘܩܐ ܐܘܕܠܐ. ܓܘ ܨܠܘܬܐ، ܐܝܓܗ ܕܐܬܚ ܨܠܚ ܓܘ ܒܝܬܐ، ܝܢ ܠܐܟܐ، ܓܪܓ ܛܠܒܚ ܡܪܝܐ. ܓܪܓ ܛܠܒܚ ܡܪܝܐ، ܠܐ ܛܠܒܚ ܟܠ ܥܕܢܐ ܡܢ ܡܪܝܐ. ܐܝܟ ܕܐܡܪܝ، ܠܐ ܟܠ ܥܕܢܐ ܛܠܒܚ ܡܢ ܡܪܝܐ، ܒܥܝܢ ܘܒܥܝܢ. ܘܐܢܐ ܐܝܓܗ ܕܝܢ ܙܠܐ ܐܝܬ ܠܝ ܪܒܐ ܩܕܡ ܥܕܢܐ ܐܝܬ ܠܝ ܡܢܕܝܢ̈ܐ ܒܥܝܢ ܐܡܪܢ ܠܗ ܩܐ ܡܪܝܐ. ܗܘ ܐܠܗܐ ܐܡܪܐ ܝܠܗ ܡܢ ܩܕܡ ܕܛܠܒܬ ܝܕܥܢ ܡܐ ܒܥܝܢ ܡܢܘܟ. ܠܐ؟ ܒܣ ܛܠܘܒ ܗܘ، اطلبوا ملكوت السماء. ܛܠܘܒ ܡܠܟܘܬܐ ܕܫܡܝܐ ܩܕܡܝܬܐ ܘܟܠ ܡܢܕܝ ܐܚܪܢܐ ܒܬ ܦܐܫ ܝܗܒܐ ܐܠܘܟ. ܒܣ ܛܠܒܚ ܡܪܝܐ ܗܘ ܡܢܕܝ ܩܕܡܝܐ. ܠܐ ܛܠܒܚ ܡܢ ܡܪܝܐ. ܛܠܘܒ ܡܪܝܐ ܗܘܐ ܓܘ ܚܝܘܬܘܟ. ܗܘ ܗܘܐ، ܘܚܪܬܐ ܛܠܘܒ ܡܢܕܝ ܕܒܥܝܬ ܠܗ. ܠܐ ܝܘܚ ܒܐܡܪܐ ܠܐ ܛܠܒܬ، ܒܣ ܛܠܘܒ ܡܢܕܝ ܩܕܡܝܐ ܡܪܝܐ. ܐܝܓܗ ܕܡܪܝܐ ܓܘ ܚܝܘܬܢ ܝܠܗ، ܠܐ ܝܢܐ ܚܫܒܐ ܒܣܢܩܚ ܪܒܐ ܡܢܕܝܢ̈ܐ. ܠܐ ܝܢܐ ܚܫܒܐ ܒܬ ܗܘܚ ܪܒܐ ܓܘ ܓܙܐ. ܣܒܒ ܡܪܝܐ ܗܘܐ ܡܢܫܐ ܘܦܘܠܘܣ ܫܠܝܚܐ ܕܐܢܐ ܒܐܡܪܐ ܝܠܗ، ܟܐ ܡܨܢ ܟܠ ܡܢܕܝ ܒܡܫܝܚܐ ܕܟܐ ܡܩܘܝ ܠܝ. أستطيع كل شيء في المسيح الذي يقويني. ܣܒܒ ܥܕܢܐ ܡܪܝܐ ܗܘܐ ܝܠܗ ܡܢܝ. ܐܝܓܗ ܕܨܠܚ ܠܐܟܐ، ܐܝܓܗ ܕܐܬܚ ܓܘ ܨܠܘܬܐ، ܝܢ ܓܘ ܒܝܬܐ، ܓܪܓ ܨܠܚ ܡܘ؟ ܓܪܒܚ ܟܡܐ ܕܗܘܚ ܣܩܝܕܐ، ܟܡܐ ܕܗܘܚ ܥܓܙܐ، ܓܘ ܨܠܘܬܢ ܓܪܓ ܫܟܪܚ ܠܗ ܩܐ ܡܪܝܐ، ܫܟܪܚ ܠܗ. ܡܢܕܝ ܩܕܡܝܐ ܬܒܪܢ ܓܢܝ ܘܨܠܢ، ܕܐܟܝ ܕܐܡܪܚ ܛܠܒܢ ܡܪܝܐ ܘܨܠܢ ܒܫܟܪܬܐ. ܫܟܪܢ ܠܗ ܗܡܫܐ، ܐܗܐ شكر. ܝܕܥܬ ܐܝܓܗ ܕܫܟܪܬ ܠܗ ܩܐ ܡܪܝܐ ܡܐ ܥܒܕܬ؟ ܕܐܟܝ ܕܐܝܓܗ ܕܡܚܝܐ ܚܕ ܟܦܘܪܐ ܠܣܛܢܐ. ܗܪ ܗܕܟܐ ܬܚܡܢ ܒܝܗ، ܟܠ ܥܕܢܐ ܫܟܪܢ ܠܗ ܩܐ ܡܪܝܐ ܡܚܝܐ ܟܦܘܪܐ، ܦܒܫܟܪܢ ܠܗ ܟܠ ܥܕܢܐ. ܗܕܟܐ ܬܚܡܢ ܒܝܗ، ܟܠ ܥܕܢܐ ܕܫܟܪܗ، ܝܥܢܝ، ܠܐ ܝܠܗ ܡܥܢܝܐ ܐܢܬ ܟܠܗ ܚܝܘܬܘܟ ܪܘܟܐ ܝܠܗ ܘܕܫܟܪܗ. ܒܣ ܡܘܕܝ ܒܐܡܪܐ؟ ܣܛܢܐ ܡܘ ܒܥܝܐ؟ ܒܥܝܐ ܦܬܠ ܒܠܟ ܠܣܢܝܩܘܝܬ̈ܐ. ܚܙܝ ܐܢܬ ܠܝܬ ܠܘܟ ܦܠܢ ܡܢܕܝ، ܐܢܬ ܚܙܝ ܐܘܐ ܐܝܬ ܠܗ ܘܐܢܬ ܠܝܬ ܠܘܟ، ܐܘܐ ܦܝܫܬ ܣܩܝܕܐ. ܒܣ ܩܕ ܠܐ ܥܒܕܬ ܪܙܝܐ، ܥܒܕܬ ܪܙܝܐ ܕܡܪܝܐ، ܠܐ، ܒܫܟܪ. ܒܫܟܪܢ ܡܪܝܐ، ܩܕ ܕܐܟܝ ܕܐܡܪܝ، ܚܩܪܢ ܠܗ، ܣܒܒ ܐܝܓܗ ܕܒܫܟܪܐ ܒܚܩܪܐ ܗܪ ܒܕܐܗܐ ܥܕܢܐ. ܐܠܗܐ ܝܗܒܠ ܪܒܐ ܡܢܕܝܢ̈ܐ، ܠܐ، ܒܘܫ ܡܢ ܡܢܕܝ ܕܐܚܢܝ ܛܠܒܚ ܠܗ. ܚܕ ܚܕ ܓܗܐ ܐܚܢܝ ܒܥܝܢ ܚܕ ܫܘܠܐ، ܦܠܚܢ ܚܕ ܫܘܠܐ مثلا. ܚܕ ܫܘܠܐ. ܠܝܬ ܠܝ ܫܘܠܐ، ܒܛܝܠܐ. ܐܝܓܗ ܕܠܐ ܝܘܢ ܐܘܐ حصول ܐܗܐ ܫܘܠܐ، ܝܥܢܝ ܡܘ ܠܐ ܫܟܪܢ ܠܗ؟ ܠܐ، ܐܠܗܐ ܝܗܒܠ ܠܝ ܒܠܟܐ صحة، ܐܠܗܐ ܝܗܒܠ ܠܝ ܒܢܘܢ̈ܐ، ܐܠܗܐ ܝܗܒܠ ܠܝ ܒܟܬܐ، ܐܠܗܐ ܝܗܒܠ ܠܝ ܚܕ ܡܢܕܝ ܐܚܪܢܐ. ܫܟܪܢ ܠܗ ܡܢ ܕܐܢܝ ܡܢܕܝܢ̈ܐ. ܠܐ ܒܣ ܒܘܬ ܚܛܪ ܚܕ ܡܢܕܝ ܠܐ حصل ܠܝ، ܝܢ ܠܐ ܡܛܐ ܠܝ ܐܠܗ، ܠܐ، ܐܢܐ مثلا ܬܘܢ ܣܩܝܕܐ، ܝܢ ܚܫܢܐ. ܘܓܪܓ ܨܠܚ ܒܦܪܡܝܬܐ. ܨܠܚ ܒܡܘ؟ ܒܦܪܡܝܬܐ. ܐܢܐ ܓܪܓ ܦܪܡܝܢ ܗܘ ܡܢܕܝ ܕܝܘܢ ܨܠܘܝܐ. ܐܢܐ ܒܪܢܫܐ ܝܘܢ. ܐܝܬ ܠܝ ܗܘܢܐ. ܚܣ ܡܢ ܠܐ ܝܘܚ حيوان. ܐܝܓܗ ܕܝܘܢ ܒܐܡܪܐ ܚܕ ܡܢܕܝ ܐܢܐ ܓܪܓ ܦܪܡܝܢ ܠܗ. ܐܢܐ ܓܪܓ ܦܪܡܝܢ. ܡܘ ܒܐܡܪܐ ܐܢܐ؟ ܐܘܦܢ ܚܕ ܚܕ ܓܗܐ ܝܘܚ ܥܠܕܘܝܐ ܓܢܐ، ܚܕ ܚܕ ܓܗܐ ܝܘܚ ܒܐܡܪܐ ܚܕ ܡܢܕܝ ܠܐ ܝܘܚ ܦܪܡܐ ܠܗ ܒܩܠܐ ܒܣܝܡܐ. ܝܘܚ ܒܥܝܐ. ܒܣ ܐܢܐ ܠܐ ܝܘܢ ܦܪܡܐ. ܒܣ ܐܢܐ ܓܪܓ ܦܪܡܝܢ. ܓܪܓ ܨܠܢ ܒܦܪܡܝܬܐ. ܦܘܠܘܣ ܫܠܝܚܐ ܚܙܝ ܡܘܕܝ ܒܐܡܪܐ، ܒܐܡܪܐ ܝܠܗ ܓܘ ܩܘܪ̈ܢܬܝܐ 14 ܒܐܡܪܐ ܝܠܗ، ܨܠܢ ܚܡܫܐ ܚܒܪ̈ܢܐ ܒܐܡܪܐ ܝܠܗ. ܚܡܫܐ ܚܒܪ̈ܢܐ ܒܐܡܪܐ ܨܠܢ ܒܦܪܡܝܬܐ. ܘܡܦܪܡܢ ܡܢ ܐܢܫ̈ܐ ܐܚܪ̈ܢܐ، ܝܥܢܝ بذهن، ܘܡܦܪܡܢ ܒܗܘܢܐ، ܘܡܦܪܡܢ ܡܢ ܐܢܫ̈ܐ، ܒܘܫ ܨܦܝܝ ܡܢ ܨܠܢ 5000 ܚܒܪ̈ܢܐ. ܚܡܫܐ، ܒܘܫ ܨܦܝܝ ܡܢ 5000. ܚܙܝ، ܝܥܢܝ، ܦܪܡܝܬܘܢ، ܓܪܓ ܨܠܚ ܒܦܪܡܝܬܐ. ܝܥܢܝ، ܘܗܘ ܡܟܡܘܠܐ ܝܠܗ ܓܘ ܕܗܘ إصحاح، ܓܘ ܕܗܘ ܩܦܠܐܘܢ، ܒܐܡܪܐ ܝܠܗ ܗܕܝܐ ܚܙܝܡܘܢ. ܓܘ ܩܘܪ̈ܢܬܝܐ، ܒܐܡܪܐ ܝܠܗ ܗܕܝܐ، ܐܢ ܐܚܢܝ ܝܘܚ ܗܡܙܘܡܐ ܘܨܠܘܝܐ، ܘܐܬܝ ܚܕܟܡܐ ܐܢܫ̈ܐ ܥܒܪܝ، ܘܗܡܙܡܝ ܚܕܟܡܐ ܠܫܢ̈ܐ ܠܐ ܝܢܐ، ܚܕ ܠܐ ܝܠܗ ܦܪܡܐ. ܐܢܐ ܠܐ ܐܡܪܝ ܐܢܫ̈ܐ ܬܡܐ ܐܢܐ ܬܡܝܫܝ ܕܐܢܝ ܝܠܗ ܐܢܐ. ܐܢܐ ܡܘܕܝ ܝܠܗ ܒܐܡܪܐ؟ ܗܡܙܡܝ ܚܕ ܡܢܕܝ ܐܚܪܢܐ ܠܐ ܦܪܡܐ ܟܘ ܡܢܕܝ. ܨܠܚ ܒܦܪܡܝܬܐ، ܓܪܓ ܨܠܚ ܒܦܪܡܝܬܐ. ܩܕ ܐܝܓܗ ܕܨܠܚ ܒܦܪܡܝܬܐ، ܩܕ ܝܕܥܢ ܐܢܐ ܡܘ ܒܥܝܢ ܡܡܛܝܢ ܩܐ ܡܪܝܐ. ܒܣ ܐܢܐ ܐܝܓܗ ܕܠܐ ܝܘܢ ܦܪܡܐ ܗܘ ܡܢܕܝ ܕܝܘܢ ܨܠܘܝܐ، ܐܢܐ ܕܐܟܝ ܡܛܢ ܚܕ message ܩܐ ܐܠܗܐ؟ ܡܘ ܒܥܝܢ؟ ܒܣ ܓܪܓ ܦܪܡܝܢ ܡܢ ܡܪܝܐ. ܩܕ ܡܦܪܡܢ ܠܗ ܡܩܒܠ ܕܝܝ، ܗܪ ܒܕܗܝ ܥܕܢܐ. ܒܣ ܩܡܘܕܝ ܨܠܚ؟ ܦܘܠܘܣ ܫܠܝܚܐ ܒܐܡܪܐ ܓܘ ܩܨܐ، ܒܐܡܪܐ ܝܠܗ ܡܨܐ، ܝܥܢܝ ܒܐܡܪܐ ܝܠܗ ܩܕ ܡܙܒܛܚ ܐܚܢܝ ܗܝܡܢܚ ܒܡܪܝܐ. ܒܣ ܒܐܡܪܐ ܝܠܗ ܐܝܓܗ ܕܨܠܘܝܐ، ܝܥܢܝ ܡܙܒܘܛܚ ܐܚܢܝ ܗܝܡܘܢܐ ܒܐܠܗܐ، ܣܒܒ ܗܘ ܒܐܡܪܐ ܡܨܐ ܕܝܗܒܠ ܠܘܟ ܟܠ ܡܢܕܝ ܕܒܥܝܬ، ܒܘܫ ܡܢ ܡܢܕܝ ܛܠܒܬ. ܝܥܢܝ ܐܢܐ ܐܝܓܗ ܕܝܘܢ ܨܠܘܝܐ، ܗܡܘܢܐ ܒܕܗܝ ܗܡܙܡܬܐ ܕܝܠܗ ܡܪܝܐ ܒܐܡܪܐ ܩܐܠܝ، ܡܪܝܐ ܒܝܗܒܠ ܠܘܟ ܗܘ ܡܢܕܝ ܕܒܥܝܬ ܘܒܘܫ ܡܢ ܡܢܕܝ ܕܒܥܝܬ. ܘܡܢ ܗܕܟܐ ܨܠܘܝܐ. ܦܨܠܘܬܐ ܝܠܗ إقرار، ܝܠܗ ܦܘܣܩܢܐ، ܐܢܐ ܗܡܘܢܐ ܝܘܢ ܒܗܡܙܡܬܘܟ. ܡܢ ܗܕܟܐ ܝܘܢ ܨܠܘܝܐ. ܪܡܐ ܡܢ ܕܐܟܝ، ܝܥܢܝ ܝܠܗ ܦܘܣܩܢܐ، ܝܥܢܝ ܝܠܗ ܗܡܢܬܐ ܒܚܒܪܐ ܕܡܪܝܐ. ܘܚܕ ܡܢܕܝ ܐܚܪܢܐ، ܟܐ ܨܠܚ ܩܡܘ؟ ܩܕ ܠܐ ܥܒܪܚ ܓܘ ܓܘܪܒܐ. ܩܕ ܠܐ ܥܒܪܚ ܓܘ ܓܘܪܒܐ. ܘܓܘܪܒܐ ܦܪܝܫܐ ܦܪܝܫܐ. حتى ܓܘ ܨܠܘܬܐ ܐܡܪܚ ܠܗ ܕܒܒܢ ܒܫܡܝܐ. ܡܐ ܐܡܪܚ؟ ܠܐ ܡܥܒܪܬ ܠܢ ܓܘܪܒܐ. ܒܣ ܐܠܗܐ ܠܐ ܡܥܒܪ ܓܘܪܒܐ ܩܐ ܐܢܫܐ. ܐܠܗܐ ܨܚܨܐ. ܨܚܨܝܬܐ ܘܕܟܝܬܐ. ܒܣ ܓܘܪܒܐ ܝܠܗ ܩܕ ܨܠܘܝܐ ܝܐ ܡܪܝܐ ܠܐ ܡܥܒܪܬ ܠܢ ܓܘܪܒܐ. ܒܣ ܐܘܦܢ ܥܒܪܢ ܓܘ ܓܘܪܒܐ ܝܥܢܝ ܡܥܢܝܘܗ، ܐܠܐ ܦܪܩ ܠܢ ܡܢ ܒܝܫܐ، ܐܠܐ ܒܬܪ ܡܢܗ، ܐܠܐ ܦܪܩ ܠܢ ܡܢ ܒܝܫܐ. ܝܥܢܝ ܡܥܢܝܘܗ ܒܬ ܥܒܪܚ ܓܘ ܓܘܪܒܐ، ܠܝܬ ܚܕ ܠܐ ܥܒܪ ܓܘ ܓܘܪܒܐ، ܠܝܬ ܚܕ، ܒܣ ܐܝܓܗ ܕܨܠܚ ܠܗ ܨܠܘܬܐ، ܝܥܢܝ ܩܕ ܐܠܗܐ ܦܪܩ ܠܢ ܡܢ ܒܝܫܐ، ܒܬܪ ܡܢܗ. ܝܠܗ، ܝܥܢܝ الغاية ܝܠܗ ܩܕ الانتصار ܝܠܗ غاية. ܒܙܟܘܬܐ، ܒܓܠܒܘܬܐ. ܠܐ ܢܦܠܢ. ܐܢ ܗܘܢ ܗܡܢܢܐ. ܒܣ ܐܢ ܠܐ ܗܘܢ ܗܡܢܢܐ ܒܢܦܠܢ. ܠܐ ܦܠܛ ܠܝ ܡܪܝܐ. ܐܢܐ ܒܢܦܠܢ، ܣܒܒ ܠܝܬ ܠܝ ܠܐ ܗܝܡܢܘܬܐ ܘܪܚܩܐ ܡܢ ܡܪܝܐ، ܕܐܟܝ ܦܠܛܢ ܡܢ ܓܘܪܒܐ. ܒܘܬ ܕܐܗܐ، ܐܝܓܗ ܕܟܠ ܒܐܡܪܐ ܝܠܗ ܡܫܝܚܐ ܗܕܟܐ ܨܠܝܬܘܢ. ܝܥܢܝ ܗܡܫܐ ܝܘܚ ܨܠܘܝܐ ܗܕܟܐ ܘܒܛܠܒܐ ܡܢ ܡܪܝܐ ܗܕܟܐ، ܗܝ ܥܕܢܐ ܐܘܦܢ ܢܦܠܚ ܓܘ ܓܘܪܒܐ، ܐܚܢܝ ܦܠܛܚ ܡܢ ܓܘܪܒܐ، ܦܪܩ ܠܢ ܡܢ ܒܝܫܐ. ܐܘܟܝ؟ ܚܕ ܡܢܕܝ ܐܚܪܢܐ، ܒܐܡܪܐ ܝܠܗ ܓܪܓ ܨܠܝܬܘܢ ܟܠ ܥܕܢܐ ܘܠܐ ܣܩܕܝܬܘܢ. ܓܪܓ ܨܠܚ ܟܠ ܥܕܢܐ ܘܠܐ ܣܩܕܝܬܘܢ. ܓܘ ܐܦܣܘܣ 6. ܠܐ ܣܩܕܚ. ܐܗܐ ܚܒܪܐ ܕܠܐ ܣܩܕܚ ܟܠܚ ܟܣܠܗ. ܓܪܓ ܠܐ ܣܩܕܚ. ܝܥܢܝ ܡܘ ܠܐ ܣܩܕܚ؟ ܝܥܢܝ ܡܥܢܝܐ ܠܐ ܣܩܕܚ، ܝܥܢܝ ܐܢܐ ܒܠܟܐ ܝܘܢ ܟܝܚܐ، ܗܐ، ܓܘ ܫܘܠܐ ܟܝܚܐ ܝܘܢ، ܚܘܠܐ ܡܣܩܕܝ. ܠܝܬ ܠܝ ܘܣ ܨܠܘܬܐ ܐܕܝܘܡ. ܟܝ مثلا، ܐܕܝܘܡ ܙܝܠ ܠܝ ܠܥܘܡܪܐ ܪܙܐ، ܠܐ؟ ܙܝܠ ܠܝ ܪܙܐ، ܐܕܝܘܡ ܚܕܒܫܒܐ، ܡܘ ܕܨܠܢ ܥܨܪܬܐ ܠܩܕܡܬܐ ܓܘ ܪܙܐ ܡܐ؟ ܠܐ؟ ܒܣ ܝܥܢܝ ܟܡܐ ܣܥܬ̈ܐ ܘܚܘܬܡܐ، ܚܘܠܐ ܒܬ ܐܙܠܚ ܩܕܚ ܠܗ ܟܠܗ. ܒܐܡܪܐ ܠܐ ܣܩܕܝܬܘܢ. ܩܡܘ ܙܐ؟ ܩܡܘ ܓܪܓ ܨܠܚ ܘܠܐ ܣܩܕܚ؟ ܓܪܓ ܨܠܚ. ܝܥܢܝ، ܝܐ ܕܐܟܝ ܝܠܗ ܨܠܘܬܐ؟ ܚܙܝܬܘܢ ܚܕ مثل ܝܐܡܪ، ܠܐ ܬܠܚ، ܠܐ ܬܠܚ، ܠܐ؟ ܓܘ دوائر. ܒܣ ܚܕ ܚܕ ܓܗ̈ܐ، ܡܢ سبب الملحة، ܗܘ موظف ܝܣܩܕ ܗܘ ܕܗܘ شخص، ܚܕ ܚܕ ܓܗ̈ܐ، تعال بس اكفيني شرك وروح، ܗܕܟܐ ܝܐܡܪ ܗܘܐ ܠܗ. ܕܗܝ ܫܩܘܠ، ܗܝ ܫܩܘܠ، ܐܡܐ ܣܝ ܒܣ ܬܚܠܨܢ ܡܢܘܟ، ܠܐ؟ ܐܝܓܗ ܚܕ ܣܦܪܐ، ܐܢܐ ܡܫܝܚܐ ܐܟܐ ܐܝܬ ܚܕ مثل ܒܐܡܪܐ ܝܠܗ ܓܘ ܠܘܩܐ. ܒܐܡܪܐ ܐܝܬ ܗܘܐ ܚܕܐ ܐܪܡܠܬܐ، ܝܢ ܚܕܐ ܒܟܬܐ، ܐܬܝܐ ܝܠܗ ܐܝܬ ܗܘܐ ܠܗ ܟܣ ܚܕ قاضي، ܟܣ ܚܕ حاكم، ܐܝܬ ܗܘܐ ܠܗ ܚܕ ܩܨܬ. ܐܝܓܗ ܗܘ قاضي ܠܐ ܝܗܘܐ ܨܦܝܝ، ܗܘ ܕܝܢܐ ܠܐ ܝܗܘܐ ܨܦܝܝ. ܟܐ ܐܙܠܐ ܗܘܐ ܟܣܠܗ ܠܐ ܥܒܕܐ ܗܘܐ ܠܗ، ܟܐ ܐܙܠܐ ܗܘܐ ܟܣܠܗ ܠܐ ܥܒܕܐ ܗܘܐ ܠܗ. ܚܕ ܡܢ ܝܘܡܢ̈ܐ ܡܘ ܥܒܕ ܠܗ؟ ܚܕ ܡܢ ܝܘܡܢ̈ܐ ܣܩܕ ܠܗ، ܚܕ ܝܘܡܐ، ܬܪܝ، ܬܠܬܐ، ܐܪܒܥܐ، ܘܠܐ ܐܬܝܐ. ܐܡܝܪܗ ܕܗܝ ܫܩܘܠ ܘܣܝ، ܝܥܢܝ ܣܩܕ ܠܗ، ܚܕ ܡܢ ܚܘܝܕܐ ܠܗ ܩܨܬ ܩܐܠܗ. ܐܗܐ، ܡܫܝܚܐ ܝܠܗ ܡܝܘ ܠܗ مثلا. ܒܐܡܪܐ ܝܠܗ ܚܙܝ، ܗܡ ܐܢ ܐܗܐ قاضي، ܒܐܡܪܐ ܐܗܐ ܕܝܢܐ ܣܟܠܐ. ܐܢ ܗܘ ܒܝܕܥܝܐ ܝܠܗ ܡܘ ܗܘ تصرف، ܗܡ ܒܒܘܟܘܢ ܒܫܡܝܐ ܒܬ ܡܕܥܪܘܟܘܢ، ܗܡ ܒܒܘܟܘܢ ܒܬ ܡܕܥܪܘܟܘܢ، ܝܥܢܝ ܡܥܢܝܐ، ܗܡ ܐܢ ܐܗܐ قاضي ܩܡ ܝܗܒܠ ܠܗ مطلب ܕܝܗ ܒܚܪܬܐ، ܗܡ ܐܢܬ ܐܢ ܥܒܕ ܨܠܘܬܐ ܩܐܠܝ، ܩܕܡܬܐ ܘܥܨܪܬܐ ܘܥܒܕܬ ملحة، معقول ܐܢܐ ܐܘܐ قاضي ܒܘܫ ܒܬ ܨܦܝܝ ܡܢܝ، ܠܐ ܡܫܡܥܢ ܠܗ؟ ܕܐܗܐ ܕܐܟܝ، ܝܥܢܝ ܓܪܓ ܠܐ ملحة ܗܘܝܢ، ܓܪܓ ܐܬܚ، ܝܥܢܝ ܐܕܝܘܡ ܠܐ ܫܡܥ ܠܗ ܬܡܠ، ܒܘ ܡܚܝܢ، ܗܪ ܗܘ ܕܒܝܫܐ ܒܝܗ ܠܐ ܦܪܩܢ ܠܗ، ܛܡܝ ܒܟܟ̈ܐ ܒܐܝܕܬ̈ܝ. ܗܠ ܐܝܓܗ ܕܝܗܒܠ ܠܗ مطلب. ܒܣ ܚܕܟܡܐ مطلب ܐܡܪܢ، ܠܐ ܝܗܒܠ ܣܒܒ ܠܐ ܗܘܝ ܪܙܝܐ ܕܡܪܝܐ. ܐܢܐ ܐܡܪܐ مطلب ܕܗܘܝ ܒܪܙܝܐ ܕܡܪܝܐ. ܡܢ ܗܕܟܐ ܓܪܓ ܟܠ ܥܕܢܐ ܨܠܚ ܘܠܐ ܣܩܕܚ. ܗܠܒܬ ܨܠܘܬܐ ܐܡܪܝ ܩܐܠܘܟܘܢ، ܐܝܬ ܨܠܘܬܐ ܣܓܝܐܢܝܬܐ ܐܬܚ ܠܐܟܐ، مثلا ܓܘ ܥܘܡܪܐ ܓܘ ܐܝܠܐ ܚܕ ܚܕܝܐ ܐܝܬ ܥܕܢܐ ܨܠܘܬܐ ܝܗܘܐ جماعية، ܣܓܝܐܢܝܬܐ. ܘܗܡܫܐ ܓܘ ܥܕܬܐ ܥܒܕܝ ܗܘܘ ܠܗ، ܓܘ ܦܪܟܣܝܣ ܕܫܠܝܚ̈ܐ، ܐܡܪܐ ܝܗܘܐ ܟܠ ܥܕܢܐ ܗܘܝܐ ܗܘܐ ܨܠܘܬܐ. ܝܥܢܝ ܥܒܕܝ ܗܘܘ مواظبة على الصلاة. ܟܐ ܨܠܝ ܗܘܘ ܒܪܘܚܐ ܘܒܦܓܪܐ. ܥܕܬܐ ܩܕܡܝܬܐ، الكنيسة الأولى، بأعمال الرسل. ܥܒܕܝ ܗܘܘ ܠܗ. ܒܣ ܡܘܕܝ، ܒܐܡܪܐ ܝܠܗ ܒܚܕ ܪܘܚܐ، ܒܚܕ ܠܒܐ. ܐܗܐ ܚܕ ܪܘܚܐ ܚܕ ܠܒܐ. ܝܥܢܝ، ܐܚܢܝ ܓܪܓ ܗܘܚ ܚܕ ܪܘܚܐ ܚܕ ܠܒܐ. ܣܒܒ ܡܘ، ܐܚܢܝ ܡܘܕܝ ܝܘܚ؟ ܟܠܘ ܝܘܚ، عروس. عروس ܠܐ ܗܘܝܐ ܪܒܐ ܩܛܥܬܐ ܘܪܒܐ ܠܒܒ̈ܐ. ܥܕܬܐ ܚܕ ܠܒܐ ܗܘܐ ܠܗ. ܐܝܟ ܕعريس ܝܠܗ ܡܫܝܚܐ، ܚܕ ܠܒܐ ܐܝܬ ܠܗ ܐܘܦ ܗܘ. ܐܘܦ ܐܚܢܝ ܚܕ ܠܒܐ، ܟܠܢ ܦܝܫܚ ܚܕ ܠܒܐ، ܟܠܢ ܦܝܫܚ ܚܕ ܪܘܚܐ. ܒܣ ܟܡܐ ܓܪܓ ܦܠܚܚ ܩܕ ܡܛܚ ܠܕܐܝܐ نتيجة؟ ܓܪܓ ܪܒܐ ܦܠܚܚ ܐܠܗ. ܐܝܬ ܒܝܠܝ ܘܒܝܠܘܟ، ܒܝܠܝ ܘܒܝܠܟܝ، ܒܝܠܘܟ ܘܒܝܠܘܟ ܫܒܒܘܟ، ܐܝܬ ܚܕܟܡܐ ܚܕ، ܝܥܢܝ ܐܡܪܚ، شوائب. ܟܠ ܚܕ ܓܪܒ ܐܗܐ شائبة ܡܫܐ ܠܗ. ܒܣ ܓܪܒܚ ܡܢ ܟܣ ܓܢܢ، ܡܢ ܓܢܢ، ܐܢܐ ܡܘܕܝ ܓܘܝ ܫܝܦܢܐ، ܘܒܝܠܝ ܘܒܝܠܘܟ ܡܘܕܝ، ܟܠ ܚܕ ܫܐ ܦܫܛ ܐܝܕܗ، ܒܚܙܚ ܠܝܬ ܦܝܫܐ شوائب، ܘܓܪܒܚ ܩܪܒܢܐ. ܣܒܒ ܐܝܐ فجوة ܝܠܗ ܒܝܠܝ ܘܒܝܠܘܟ، ܗܕܝܐ مثلا ܝܬܝܒܐ ܝܬܘܢ ܟܠ ܚܕ 1 ܡܬܪܐ ܐܡܪܚ ܪܚܩܐ، ܐܝܬ فجوة. ܟܢܬܐ ܝܠܗ مثلا ܒܝܠܘܟܘܢ، ܝܢ ܚܕ ܡܢܕܝ ܝܠܗ، ܩܡܨܐ ܝܠܗ، ܐܢ ܐܢܐ ܫܩܠܝܬܘܢ ܠܗ ܘܕܦܫܝܬܘܢ، ܚܙܝܬܘܢ ܕܦܝܫ ܠܘܟܘܢ ܗܘܐ ܠܘܟܘܢ ܚܕ ܩܛܥܐ. ܐܚܢܝ ܣܢܝܩܐ ܝܘܚ ܒܬܚܡܢܝܬܢ، ܠܐ ܝܠܗ ܡܥܢܝܐ ܟܠܗ ܗܘܐ ܠܢ ܚܕ ܬܚܡܢܬܐ. ܠܐ، ܠܐ ܝܠܗ ممكن. ܒܣ ܡܨܚ ܟܠܢ ܗܘܐ ܠܢ ܛܠܒܚ، ܟܠܢ ܒܚܕ ܪܙܝܐ ܕܡܪܝܐ. ܟܠܢ ܒܚܘܒܐ ܕܡܪܝܐ. ܟܠܢ ܒܗܝܒܝ ܕܡܪܝܐ. ܟܠܢ ܒܗܡܙܡܝܬ̈ܐ ܕܡܪܝܐ. ܘܡܢܕܝܢ̈ܐ ܦܪܨܘܦܝ̈ܐ ܕܝܢ ܫܒܩܚ ܠܗ ܠܚܕ ܓܒܐ. ܗܝ ܥܕܢܐ ܡܪܝܐ ܒܬ ܫܡܥ، ܗܝ ܥܕܢܐ ܗܘܝܐ ܚܕ ܩܛܥܐ. ܘܡܫܝܚܐ ܗܘܝܐ ܪܫܐ ܕܦܓܪܐ. ܡܠܐ ܝܠܗ ܒܐܡܪܐ ܐܚܬܘܢ ܟܐ ܗܕܡ̈ܐ، ܒܣ ܟܠܢ ܚܕ ܦܓܪܐ ܝܘܚ. ܒܣ ܝܘܚ ܪܒܐ ܗܕܡ̈ܐ، ܘܐܗܐ ܚܘܒܐ ܝܚܝܕ ܠܢ ܘܗܝܒܝ ܗܝܡܢܘܬܐ ܕܝܠܗ ܗܡܙܡܬܐ ܕܡܫܝܚܐ ܗܡܙܘܡܐ ܒܣܘ. ܘܐܝܬ ܨܠܘܬܐ ܐܚܪܬܐ، ܝܐܡܪܚ ܠܗ ܕܟܘܫܒܐ، ܩܫܐ ܨܠܐ ܠܗ، تضرع. ܒܣ ܐܗܐ ܠܐ ܒܣ ܩܫܐ ܨܠܐ ܠܗ. ܐܟܐ ܟܘܫܒܐ ܥܢܝܕܐ، ܠܐ ܝܗܘܐ ܨܠܘܬܐ ܠܐܟܐ ܠܐ. ܒܐܡܪܐ ܝܠܗ ܓܘ ܦܝܠܝܦܝ 4:6، ܒܐܡܪܐ ܝܠܗ، ܠܐ ܐܟܠܬ ܚܕ ܡܢ ܟܠ ܡܢܕܝ، ܠܐ ܐܟܠܬ ܚܕ ܡܢ ܟܠ ܡܢܕܝ، ܐܝܢܐ ܒܐܡܪܐ ܝܠܗ ܒܟܠ ܡܢܕܝ ܒܝܬ ܨܠܘܬܐ ܘܒܝܬ ܛܠܒܬܐ ܘܒܝܬ ܫܟܪܬܐ. ܟܠ ܡܢܕܝ ܒܝܬ ܨܠܘܬܐ ܘܒܝܬ ܛܠܒܬܐ ܘܒܝܬ ܫܟܪܬܐ، ܡܕܥܝܡܘܢ ܡܛܠܒܘܟܘܢ ܩܐ ܡܪܝܐ. ܡܕܥܝܡܘܢ، ܡܕܥܝ ܡܛܠܒܘܟ ܩܐ ܡܪܝܐ. ܡܕܥܝ ܡܘ ܒܥܝܬ، ܡܘ ܒܥܝܬ. ܚܕ ܚܕ ܓܗܐ ܝܘܚ ܠܝܡܐ ܡܪܝܐ ܚܕܟܡܐ ܡܢܕܝܢ̈ܐ ܐܚܢܝ ܝܘܚ ܣܒܒ. ܝܥܢܝ مثلا، ܒܠܟܐ ܪܒܐ ܡܢܕܝܢ̈ܐ ܐܢܐ ܠܝܬ ܠܝ، ܝܘܚ ܠܝܡܐ ܠܐܠܗܐ، ܩܡܘ ܦܠܢ ܐܝܬ ܠܗ، ܚܙܝ ܐܘܐ ܐܝܬ ܠܗ، ܐܢܐ ܠܝܬ ܠܝ، ܐܘܐ ܚܙܝ ܟܠ ܡܢܕܝ ܐܢܐ. ܠܐ ܝܘܢ ܒܐܡܪܐ، ܐܡܐ ܐܢܐ ܠܐ ܝܘܢ ܛܠܝܒܐ ܒܠܟܐ ܡܢ ܡܪܝܐ ܩܕ ܐܠܗܐ ܝܗܒܠ ܠܝ، ܝܥܢܝ. ܒܘܬ ܕܐܗܐ ܒܐܡܪܐ ܡܕܥܝܡܘܢ ܡܛܠܒܘܟ ܩܐ ܡܪܝܐ. ܠܐ ܢܕܪܝ، ܠܐ ܠܘܡ ܠܗ ܚܒܪܘܟ، ܚܫ ܐܬܝ ܠܐ ܛܠܝܒܐ ܡܢ ܚܒܪܘܟ. ܠܐ ܝܘܬ ܡܕܥܝܐ ܡܘ ܒܥܝܬ. ܡܕܥܝܚ ܠܗ ܘܒܡܠܚܐ ܟܠ ܕܝܢ ܛܠܒܚ ܡܢܗ، ܗܝ ܥܕܢܐ ܐܠܗܐ ܒܬ ܓܘܒ، ܒܬ ܫܡܥ. ܐܝܬ ܨܠܘܬܐ ܐܚܪܬܐ، ܚܕ ܐܡܪܝ ܩܐܠܘܟܘܢ، ܝܠܗ ܕܣܢܓܪܘܬܐ. ܝܥܢܝ ܐܢܐ ܨܠܢ ܚܕ ܡܢ ܕܗܘ ܐܚܪܢܐ. ܘܒܚܙܚ ܠܗ ܩܕ ܡܫܝܚܐ ܨܘܠܝܐ ܠܗ. ܨܘܠܝܐ ܠܗ ܡܫܝܚܐ ܩܐ ܒܘܬ ܚܛܪ ܬܠܡܝ̈ܕܐ، ܩܐ ܒܘܬ ܚܛܪ ܕܥܠܡܐ. ܐܗܐ ܨܠܘܬܐ ܡܨܚ ܐܡܪܚ ܠܗ تشفع، ܝܥܢܝ ܐܢܐ ܡܨܢ، ܠܐ ܝܠܗ ܡܥܢܝܐ ܒܣ ܩܫܐ ܡܨܐ ܨܠܐ ܩܐ ܒܘܬ ܕܝܢ، ܩܐ ܒܘܬ ܥܢܝܕ̈ܐ، ܩܐ ܒܘܬ ܐܢܐ. ܟܠ ܚܕ ܡܢܢ ܐܚܢܝ ܡܨܚ ܨܠܚ ܩܐ ܕܗܘ ܐܚܪܢܐ. ܡܨܬ ܨܠܬ، ܐܢܬ ܡܨܬ ܨܠܬ ܩܐ ܩܫܐ، ܡܨܬ ܨܠܬ ܩܐ ܐܦܣܩܘܦܐ، ܡܨܬ ܨܠܬ ܩܐ ܟܠ ܚܕ. ܐܝܬ ܚܕ ܡܢܕܝ، ܬܚܡܢܬܐ، ܩܡ ܩܪܐ ܠܗ، ܩܡ ܩܪܐ ܠܗ ܫܡܥ ܨܠܘܬܐ. ܠܐ ܫܡܥ. ܝܥܢܝ مثلا ܩܡܘ ܡܪܝܐ ܐܠܗܐ، ܐܢܐ ܨܠܘܝܐ، ܐܢܐ ܐܬܝܐ ܟܣܠܗ، ܒܣ ܠܐ ܓܘܘܒܐ. ܠܐ ܝܘܚ ܥܒܕܐ إقرار، ܝܥܢܝ ܐܪܫܢܐ، ܥܒܘܪܐ ܣܝܢܕܪ، ܠܐ ܝܘܚ ܥܒܕܐ اعتراف ܚܛܝܬ̈ܐ، ܠܐ ܝܘܚ ܥܒܕܐ. ܐܝ ܡܢܫܚ ܠܗ ܡܢܕܝ، ܚܕ ܚܕ ܓܗܐ ܝܘܚ ܨܠܘܝܐ، ܝܐ ܐܠܗܐ ܒܣܡ ܦܠܢ ܡܢܕܝ، ܝܐ ܐܠܗܐ ܗܠܬ ܦܠܢ ܡܢܕܝ، ܝܐ ܐܠܗܐ، ܐܚܢܝ ܚܫ، ܗܠܐ ܗܝ، ܗܠܐ ܡܫܡܘ ܗܝ، ܗܘ ܒܣ ܒܣܦܪ ܗܠܐ ܓܕ ܐܡܪܚ، ܝܐ ܐܠܗܐ ܦܚܠ ܚܛܝܬ̈ܝ، ܗܪ ܚܪܬܐ ܠܐ ܐܡܝܪܐ ܠܗ. ܝܣܝ ܗܡ ܝܣܝ ܫܘܩܡ. ܠܐ ܐܡܝܪܐ ܠܢ. ܐܚܢܝ ܡܢܕܝ ܩܕܡܝܐ ܣܒܒ ܠܐ ܝܘܚ ܥܒܕܐ إقرار ܚܛܝܬ̈ܢ. ܘܕܘܝܕ ܒܐܡܪܐ ܝܠܗ ܐܢ ܐܝܬ إثم، ܝܢ ܚܛܝܬܐ ܓܘ ܠܒܝ، ܠܐ ܫܡܥ ܡܪܝܐ ܐܠܝ، ܒܐܡܪܐ ܝܠܗ. ܕܘܝܕ ܡܠܟܐ ܒܐܡܪܐ ܝܠܗ ܓܘ ܡܙܡܘܪܐ 66 ܒܐܡܪܐ ܝܠܗ، ܐܢ ܐܝܬ ܚܕ ܡܢܕܝ ܓܘ ܠܒܝ، ܗܝ ܥܕܢܐ ܠܐ ܫܡܥ. ܝܥܢܝ ܚܕ ܚܛܝܬܐ. ܝܥܢܝ ܐܢܐ ܓܕ ܐܬܝܐ ܟܠܝܐ ܟܣ ܡܪܝܐ ܘܐܝܬ ܚܕ ܚܛܝܬܐ ܓܘ ܠܒܝ، ܗܝ ܥܕܢܐ ܠܐ ܫܡܥ ܐܠܝ. ܠܐ ܫܡܥ. ܒܬ ܗܕܟܐ ܐܗܐ ܫܚܬܐ ܦܪܩܚ ܡܢܗ ܩܡ ܩܠܐ، ܩܕ ܐܠܗܐ ܫܡܥ. ܦܪܩܚ ܡܢܗ ܩܡ ܫܪܚ ܨܠܘ̈ܬܢ ܡܢ ܡܪܝܐ ܐܠܗܐ. ܡܢܕܝ ܐܚܪܢܐ ܐܠܗܐ ܠܐ ܫܡܥ ܐܠܢ، ܝܠܗ ܣܒܒ ܒܚܝܐ ܓܘ ܦܓܪܐ. ܒܚܝܐ ܝܘܚ ܓܘ ܦܓܪܐ. ܝܥܢܝ، ܦܘܠܘܣ ܫܠܝܚܐ ܒܘܫ ܙܘܕܐ ܗܡܙܘܡܐ ܝܠܗ ܐܢܫ̈ܐ ܓܪܓ ܚܝܝ ܓܘ ܪܘܚܐ. ܠܐ ܢܫܝܬܘܢ ܚܕ ܡܢܕܝ، ܐܘܦܢ ܕܝܘܚ ܦܝܫܐ ܐܢܫ̈ܐ ܚܕ̈ܬܐ ܒܝܬ ܡܥܡܘܕܝܬܐ، ܐܘܦܢ ܕܝܘܚ ܦܝܫܐ ܐܢܫ̈ܐ ܚܕ̈ܬܐ ܒܝܬ ܡܥܡܘܕܝܬܐ، ܒܣ ܐܗܐ ܐܢܫܐ ܚܕܬܐ، ܒܥܝܚ ܠܐ ܒܥܝܚ، ܘܠܐ ܒܚܝܐ ܓܘ ܕܐܗܐ ܦܓܪܐ ܥܬܝܩܐ. ܒܥܝܚ ܠܐ ܒܥܝܚ. ܐܗܐ ܦܓܪܐ ܥܬܝܩܐ ܕܚܛܝܬܐ. ܓܘ ܦܓܪܐ ܥܬܝܩܐ. ܐܗܐ ܦܓܪܐ ܥܬܝܩܐ، ܒܥܝܚ ܠܐ ܒܥܝܚ، ܝܠܗ ܡܝܠ ܠܚܛܝܬܐ. ܦܘܠܘܣ ܫܠܝܚܐ ܗܕܟܐ ܒܐܡܪܐ ܝܠܗ. ܒܐܡܪܐ ܚܛܝܬܐ، ܨܦܝܘܬܐ ܕܒܥܝܢ ܠܗ ܠܐ ܝܘܢ ܥܒܕܗ، ܡܢܕܝ ܕܠܐ ܒܥܝܢ ܠܗ ܗܘ ܝܘܢ ܥܒܕܗ. ܒܥܝܚ ܠܐ ܒܥܝܚ ܙܒܘܢ ܝܠܗ. ܒܣ ܩܕ ܡܨܢ ܐܗܐ ܡܥܡܘܕܝܬܐ ܝܢ ܐܗܐ ولادة جديدة، ܩܕ ܓܘܓܚ ܐܘܪܚܐ ܕܘܙ، ܓܪܓ ܡܘ ܥܒܕܢ؟ ܦܓܪܐ ܘܪܘܚܐ ܐܝܬܠܝ. ܓܪܓ ܓܪܒܢ ܡܩܘܝܢ ܪܘܚܝ، ܩܕ ܐܗܐ ܒܪܢܫܐ ܚܕܬܐ ܕܐܝܬ ܓܘܝ ܡܝܠ ܠܪܘܚܝ، ܠܐ ܡܝܠ ܠܦܓܪܝ. ܦܪܡܝܬܘܢ ܕܐܟܝ؟ ܐܚܢܝ ܒܐܡܪܐ ܝܠܗ ܫܠܦ ܠܢ ܒܪܢܫܐ ܚܕܬܐ ܘܠܒܫ ܠܢ، ܥܬܝܩܐ ܘܠܒܫ ܠܢ ܐܢܫܐ ܚܕܬܐ. ܒܣ ܐܗܐ ܐܢܫܐ ܚܕܬܐ ܚܝܫܐ ܝܠܗ ܚܝܐ ܓܘ ܕܐܗܐ ܦܓܪܐ. ܠܐ ܦܓܪܐ ܒܪܢܦܠ ܠܗ ܒܪܢܫܐ ܓܘ ܚܛܝܬܐ ܗܘܐ ܠܗ. ܝܥܢܝ مشكلة، problem ܓܘܗ. ܝܥܢܝ ܐܝܬ ܗܕܝܐ ܒܪܢܫܐ ܒܚܝܐ ܠܐܟܐ. ܐܗܐ ܒܪܢܫܐ ܝܐ ܐܡܐ ܒܬ ܐܙܠ ܒܬܪ ܪܘܚܝ، ܝܐ ܐܡܐ ܒܬ ܐܙܠ ܒܬܪ ܦܓܪܝ. ܒܝܕܥܝܐ ܝܬܘܢ ܕܐܟܝ؟ ܦܐܢ ܒܥܝܢ ܐܙܠܢ ܒܬܪ ܪܘܚܝ ܗܡ ܓܪܓ ܓܪܒܢ ܪܒܐ ܩܕ ܠܐ ܬܠܩܐ ܐܝܐ ولادة جديدة ܠܐ ܗܘܝܐ ܠܗ ܟܘ ܩܝܡܐ ܒܝܕܗ. ܚܕ ܡܢ ܣܒܒ̈ܐ ܐܚܪ̈ܢܐ ܕܠܐ ܡܪܝܐ ܫܡܥ ܨܠܘܬܢ ܝܠܗ ܪܒܐ ܚܝܠܢܐ، ܐܝܓܗ ܕܐܬܚ ܟܐ ܗܘܚ ܒܫܟ ܒܕܗܘ ܡܢܕܝ ܕܛܠܒܚ ܠܗ. ܓܘ ܝܥܩܘܒ 1:16 ܡܘܕܝ ܝܠܗ ܒܐܡܪܐ؟ 1:6 ܦܚܠܬܐ ܒܐܡܪܐ ܝܠܗ: ܠܐ ܚܫܒ ܚܕ، ܝܥܢܝ ܒܐܡܪܐ ܝܠܗ ܠܐ ܚܫܒ ܚܕ إنه ܒܬ ܡܛܐ ܕܗܘ ܡܢܕܝ ܕܒܥܐ ܠܗ ܐܢ ܗܘܐ، ܝܥܢܝ ܐܢ ܗܘܐ ܫܟܘܬܐ. ܠܐ ܚܫܒ ܚܕ ܩܕ ܐܠܗܐ ܒܬ ܝܗܒܠ ܠܗ ܚܕ ܡܢܕܝ ܐܢ ܗܘܐ ܫܟ ܓܘ ܠܒܗ. ܠܐ ܚܫܒ. ܪܒܐ ܚܝܠܢܬܐ ܝܠܗ. ܝܥܢܝ ܠܐ ܣܦܪܚ ܡܢ ܡܪܝܐ ܗܝܟ ܡܢܕܝ ܐܢ ܐܬܚ ܘܐܚܢܝ مترددين. ܝܥܢܝ ܐܬܢ ܟܣ ܡܪܝܐ ܛܠܒܢ ܗܘ ܡܢܕܝ، ܘܪܒܐ ܓܘܪܐ ܝܘܢ ܒܛܠܒܢ ܗܘ ܡܢܕܝ، ܒܠܟܐ ܗܘ ܠܐ ܝܗܒܠ ܠܝ ܐܠܗܐ ܩܐܠܝ. ܐܚܢܝ ܚܕ ܚܕ ܓܗܐ ܓܘ ܚܝܘܬܢ ܥܝܕܝܬܐ ܐܝܬܠܢ. مثلا، ܬܐܙܚ ܟܣ ܚܕ ܐܢܫܐ، ܒܠܟܐ ܐܢܐ ܩܡ ܥܕܢܐ ܒܚܟܡܬܐ، ܗܘ مطلب ܕܝܝ ܪܒܐ ܓܘܪܐ ܝܠܗ، ܒܚܫܒܬܝ ܠܐ ܐܡܪܢ ܠܗ ܟܠܗ، ܙܕܥܚ ܠܗ، ܐܝܬܠܢ ܗܘ ܡܢܕܝ ܓܘ ܚܝܘܬܢ. ܟܐ ܓܪܒܚ ܐܡܪܚ ܡܢܕܝܢ̈ܐ ܙܥܘܪ̈ܐ. ܒܣ ܒܐܡܪܐ ܝܠܗ ܝܥܩܘܒ ܫܠܝܚܐ ܐܢ ܗܘܚ ܗܕܟܐ ܠܐ ܣܦܪܚ ܡܪܝܐ ܐܠܗܐ ܒܝܗܒܠ ܠܢ ܚܕ ܡܢܕܝ. ܘܕܐܗܐ ܓܪܓ ܛܠܒܚ بثقة، ܠܐ. ܘܡܢܕܝ ܐܚܪܢܐ ܕܟܐ ܟܪܐ ܕܪܩܘܒܠ ܨܠܘܬܢ، ܝܕܥܝܬܘܢ ܡܘܕܝ ܝܠܗ؟ ܝܠܗ ܟܪܒܬܢ ܡܘܕܝ ܝܠܗ ܓܘ ܒܬܘ̈ܬܐ، ܓܘ ܒܬܘ̈ܬܐ، خلافات، ܓܘ عائلة ܒܓܢܗ، ܒܝܠ ܓܘܪܐ ܘܒܟܬܐ، ܒܝܠ ܐܚܘܢܘ̈ܬܐ. ܐܗܐ ܡܢܕܝ ܪܒܐ ܟܐ ܟܠܐ ܕܘܙܘܬܐ ܩܡ ܨܠܘܬܢ. ܝܥܢܝ ܒܝܠ ܓܘܪܐ ܘܒܟܬܐ، ܝܢ ܒܟܬܐ، ܝܥܢܝ ܐܢܝ خلافات ܟܐ ܟܠܝ، ܟܐ ܥܪܩܠܝ ܠܗ ܨܠܘܬܢ. ܐܝܓܗ ܕܐܬܢ ܨܠܢ ܡܪܝܐ ܠܐ ܫܡܥ ܠܗ. والدليل ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ، ܚܙܝܡܘܢ، ܒܐܡܪܐ ܝܠܗ ܐܚܬܘܢ ܝܐ ܓܘܪ̈ܢܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܦܛܪܘܣ 3، ܒܐܡܪܐ ܝܠܗ ܓܪܓ ܝܩܪܝܬܘܢ ܒܟܬܬܘܟܘܢ، ܚܙܝܡܘܢ، ܝܩܪܝܬܘܢ ܒܟܬܬܘܟܘܢ. ܒܣ ܡܘܕܝ ܝܠܗ ܒܐܡܪܐ؟ ܩܡܘ ܓܪܓ ܝܩܪܚ ܒܟܬܬܘܟܘܢ؟ ܣܒܒ ܒܐܡܪܐ ܝܠܗ ܝܠܗ ܫܪܝܟܐ ܡܢܘܟܘܢ ܒܝܬ ܡܝܪܬܟܪܘܬܐ ܕܚܝ̈ܐ. ܣܒܒ ܐܢ ܠܐ ܝܩܪܢ ܒܟܬܬܢ ܘܗܘܚ ܒܢܝ̈ ܒܚܝܐ ܒܗܝܡܢܘܬܐ ܡܫܝܚܝܬܐ، ܒܐܡܪܐ ܝܠܗ ܒܬ ܟܠܝ ܐܝܟ عائق ܩܡ ܨܠܘܬܘܟܘܢ. ܘܐܘܦ ܩܐ ܒܟܬܬܐ ܒܐܡܪܐ ܝܠܗ، ܗܘܝܬ ܗܫܝܪ، ܠܐ ܝܠܗ ܒܣ ܩܐ ܓܘܪ̈ܐ. ܙܐ ܩܐ ܒܟܬܬܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܓܘ ܐܦܣܘܣ 5:22، ܒܐܡܪܐ ܝܠܗ ܓܪܓ ܒܟܬܐ ܗܘܝܐ ܡܫܬܡܥܢܬܐ ܠܓܒܪܐ. خضوع. خضوع ܓܪܓ ܗܘܐ ܠܗ. ܩܡܘ؟ ܕܐܟܝ ܕܝܠܗ ܥܕܬܐ، ܒܐܡܪܐ ܝܠܗ ܥܕܬܐ، ܐܡܪܝ علاقة ܒܡܫܝܚܐ ܝܠܗ ܓܘܪܐ ܘܒܟܬܐ. ܕܐܟܝ ܕܥܕܬܐ ܕܝܠܗ ܒܟܬܐ ܝܢ ܟܠܘ ܝܠܗ خاضعة ܠܡܫܝܚܐ ܕܝܠܗ عريس، ܗܕܟܐ ܓܪܓ ܗܘܝܐ ܒܟܬܐ ܠܓܒܪܐ. ܒܡܘ؟ ܠܐ ܝܠܗ ܒܐܡܪܐ ܒܚܕ ܡܢܕܝ، ܒܬܪܝ ܡܢܕܝܢ̈ܐ، ܠܐ، ܒܬܠܬܐ، ܒܐܪܒܥܐ، ܒܟܠ ܡܢܕܝ. ܒܟܠ ܡܢܕܝ ܓܪܓ ܗܘܝܐ ܒܟܬܐ خاضعة ܠܓܒܪܐ. ܒܟܠ ܡܢܕܝ. ܠܐ ܝܠܗ ܒܐܡܪܐ ܒܬ مسواك، ܒܬ ܓܘܠܐ، ܒܬ ܐܢܐ. ܒܟܠ ܡܢܕܝ. ܒܣ ܐܝܟ ܪܙܝܐ ܕܡܪܝܐ، ܗܐ. ܚܕܐ ܕܐܟܝ ܓܒܪܐ ܘܒܟܬܐ، ܝܥܢܝ ܐܢܐ ܡܢܕܝܢ̈ܐ ܓܪܓ، ܐܢ ܠܐ ܥܒܕ ܠܗ ܗܕܟܐ ܒܟܬܐ، ܐܢ ܩܛܠܐ ܠܗ ܐܟܐ ܓܢܗ، ܦܪܦܠܐ ܠܗ، ܠܐ ܝܩܪܐ ܠܗ ܓܒܪܗ، ܐܠܗܐ ܠܐ ܫܡܥ ܨܠܘܬܗ. ܠܐ ܫܡܥ. مستحيل.